ଯେନ୍। ଆଗୋ ଗୋ କଷ୍ଟରେ ତୁମେ ରହୁଛ, ମନର କଥା ନାଇଁ ଜାଣୁଛ, ନାଇଁ ଜାଣୁଛ। ସୁଖେ କାଟୁଅଛ ଗୋ ଦିନ, ବୃଥା ମୋର ଯୁବା ଯବନ, ଯୁବା ଯବନ। ଇ ମୋର୍ ମୁକ୍ତାଧର ପନ ପଡ଼ିଛେ କାନି। ଇ ମୋର୍ ମୁକ୍ତାଧର ପନ ପଡ଼ିଛେ କାନି, ପଡ଼ିଛେ ଖାନି। ମିନିର ଦାଦା ଆଇବେ ବୋଲି ଗୋ ସୁନା ମୋର। ପ୍ରାଣନାଥ ଆଇବେ ବୋଲି ଗୋ, ନିନି ଦାଦା ଆଇବେ ବୋଲି। ପ୍ରାଣନାଥ ଆଇବେ ବୋଲି ଗୋ, ନିନି ଦାଦା ଆଇବେ ବୋଲି। ଇଟା ମୋର୍ ଘରବାଲା ନାଇଁ ସେ। ଏ ତମରଟା ହେ ନା? ନାଇଁ ସେ। ହେ ନା। ମୁଇଁ ଏ ନା ହୋ। ତ ଘର ଦେଖିଛନ୍, ବାଟ ଦେଖିଛନ୍, ଘାଟ ଦେଖିଛନ୍, ଚୁଇଲ ଦେଖିଛନ୍, ଫିରିକିନା ବସନ ବାସନ ସବୁ ଦେଖିଛନ୍। କ୍ଲିୟର ବାପ ଦେ। ସବୁ କ୍ଲିୟର। ଆଚ୍ଛା, ତୁମର ଦାଦା ଯଦି ଅନ୍, ଗୋଟେ କଥାଟେ ପଚରାମି। ତୁମର ଦାଦା ତ ଗଉଡ଼ ପିଲା କହେସି। ହଁ। ଗଉଡ଼ ମାନେ କେତେ ପ୍ରକାର ଅଛନ୍, ତୁମର ଦାଦା ଜାନିଛନ୍ କି? ଯ ପଚରି କରି ଆସବ, ଯା। ହଁ। କେତେ ପ୍ରକାର ଗଉଡ଼ ଅଛନ୍ ଜାନସ? କେତେ ପ୍ରକାର ଗଉଡ଼ ଅଛେ ବୋଲଛନ୍? ହଁ, ହଁ। ଛଅ କୋର ଗଉଡ଼ କେ ନଅ କୋର ମଗଧା। ଛଅ କୋର ଗଉଡ଼ କେ ନଅ କୋର ମଗଧା। ମଗଧା। ହଁ। ତୁମର ଦାଦା। ଆଚ୍ଛା, ଯେ ତୁମେ କେନ୍ ଗଉଡ଼? ଆମେ ନନ୍ଦଗଉଡ଼ ଆସିଛୁ ହୋ। ନନ୍ଦଗଉଡ଼ ଗୋ। ହଁ। ଏ ନନ୍ଦଗଉଡ଼ ପିଲା। ହଁ। ହେ ବାଡ଼ି ଗୁଟେ କାଏଁ ଧରିଛ? ଆମେ ତ ବୁଢ଼ା ଲୋକ, ଜଙ୍ଗଲେ ପାହାଡ଼େ ବୁଲବାର ଲୋକ, ଗାଏ ଦାମର ଚରାବାର ଲୋକ। ରାତ ବିକାଲେ ବୋଲି ବାଡ଼ି ଗୁଟେ ଧରି ଦେଇଛୁ। ହେ କଲା ଧଳା ରଙ୍ଗ କେ ଯେ ମାରିଛ? ଆଚ୍ଛା। ଏଇ, କେନେ କହଲା? କେନେ କହଲା? ଭାଷା କେନେ କହଲା? କେନେ କହଲା? ଟିକେ ଠିଆ ଉଠ ମୋର୍ ସାମନା। ତୁମର ଗାଁ ଲୋକ ତ ମନା କଲ ଗୋ। ଭାଷା ନାଇଁ କାଢ଼ବ, ଦେଖ, ମୁଇଁ କହି ଦଉଛେ। ଏଇ, କେନେ ଯେ ମୁଇଁ ଚିହ୍ନଲି ନା। ଭାଷା ନାଇଁ କାଢ଼ବ। କେନ୍ଦୁବାଡ଼ି କଥା କହବାର ପଡ଼ବା। ହେଟା ଶିକ୍ଷିତ ଜ୍ଞାନ ପାଇଛେ ସେ। ଆସ, କେନ୍ ପ୍ରଶ୍ନ ପଚରାବ, ଆସ। ହେଲେ କହେଲେ କି ଜାନବେ ମୋଟା ବୋଲି। ହଁ, ଏଟା କହ। ଆରେ ଚନ୍ଦ୍ରସେନା ବୋଲେ ଶୁଣ ଶୁଣ ଆଗୋ ସହି। ଆରେ କେନ୍ଦୁବାଡ଼ି ପୁରୁଷା କଥା ଦେଉଛି ବୁଝାଇ। ବୁଝାଇ। ଆରେ ରଣକଦମ ବୃକ୍ଷ ଥିଲାଟି ତହିଁ। ତହିଁ। ଆରେ ତହିଁ କେନ୍ଦୁବାଡ଼ି ଥିଲା ରେ ସହି। ଆରେ ନୀତି ଗୋପୀ ମାନେ ସେବା କରନ୍ତି। କରନ୍ତି। ଆରେ ଗୋପାଲେ ଗଣଦେବ କାଟି ଆଣିଲେ। ଶ୍ରୀ ସମଲେଇ ଦେବତା ସେବିଲେ। ସେବିଲେ। 32 ଛାନ୍ଦେ ଖେଳିଲେ ସେ ଗୋପାଲେ। ଧୁବ ଆରାଧନା ଦେଲେ। ରଣ କଦମ୍ବ ବୃକ୍ଷ ଥିଲାଟି ତହିଁ। ତହିଁ। ତହିଁ କେନ୍ଦୁବାଡ଼ି ଥିଲାରେ ଥିଲାରେ ସହି। ନୀତି ଗୋପୀ ମାନେ ସେବା କରନ୍ତି। ସେବା କରନ୍ତି। ଗୋପାଲେ ଗଣେ କାଟି ଆଣିଲେ। କାଟି ଆଣିଲେ। ଶ୍ରୀ ସମଲାଇ ଦେବତା ସେବିଲେ। 32 ଛାନ୍ଦେ ଖେଳିଥିଲେ। ହଁ। ଆଚ୍ଛା, ଯେ କଲା ଧଲା ରଙ୍ଗ ମାରିଛ, ହେଟା କେନ୍? କଲା ଧଲା? ହଁ। କଲା ହଉଛେ କୃଷ୍ଣ, ଧଲା ହଉଛେ ରାଧା। ରାଧା କୃଷ୍ଣ ବି ରାଧା କୃଷ୍ଣ ଅଛନ୍। ଆଚ୍ଛା, ହେ ବାଡ଼ିକେ ତୁମେ କାଏଁ କାଟି କରି? କାଏଁ କାଟିଥିଲେ ବୋଲଛ? ହଁ। ଶଙ୍ଖ ମଲମଲ ପଥର ବାଡ଼ି କାଟିଥିଲୁ, ଆର୍ ଗୋପାଲ ପିଲା ଧରିଥିଲୁ। ଶୁଣୁଛ? କେତେ ଲମ୍ବା ଅଛି ବୋଲଛ? ପଥର ତି ତମର ବାଡ଼ି ପରେ ଦାଦା କାଟିଛେ। ହଁ। ଆଚ୍ଛା, କେତେ ଲମ୍ବା କରି କାଟିଥିଲେ? କେତେ ଲମ୍ବା ଥିଲା ବୋଲଛ? ଆଙ୍ଗୁଲ ଆଙ୍ଗୁଲ 90 ଆଙ୍ଗୁଲ ଥିଲା ହୋ। ବୁଢ଼ୀ। ଆରେ, ଇଥିରେ କଲା ଧଲା ରଙ୍ଗ ମାରିଛନ୍। କଲା ଧଲା? ହଁ। ରାଧା ଆଉ କୃଷ୍ଣ। ବାଡ଼ି ଥି ରାଧା କୃଷ୍ଣ ବି ଅଛନ୍। ହଁ। ଏ ମା, ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ ଯେ, ଚଲି ଗଲେ, ଚଲି ଗଲେ। ସମର୍ପିଲେ। ଆଗୋ ଗୋଷ୍ଠକୁ ଯିବ, ନାଥ ହୋଇବ ଉଛୁର ହୋ, ନାଥ ମୋର, ନାଥ ମୋର। ଖାଇବାଟା ନିନ ଆଜି। ଏ ମା, ଆସିଛେ ମୁଇଁ ଗରୁ ପାଏ, ଇ ବୀଣା ଧରି କରି ହୋ। ନାଥ ମୋହର କାଁ ଚାହିଁ କରି, ସୁନା ମୋହର କାଁ ଚାହିଁ କରି। ଆଲୁ ବାଇଗଣ ପାତଲ ଘଣ୍ଟା ଗୋ, ରାନ୍ଧିଛେ ମୁଇଁ ଚୁଟକୁ ଚୁଟା, ରାନ୍ଧିଛେ ଗୋ ଚୁଟକୁ ଚୁଟା। କରିଅଛେ କଦଲୀ ଭଜା ମା, ଖାଉଥିଲେ ଲାଗୁଛେ ମଜା ଗୋ, ଖାଉଥିଲେ ଲାଗୁଛେ ମଜା। ଖା ଚଟ୍ କରି ହୋ ନାଥ, ଉଠ ଫଟ୍ କରି, ଚାଲ ଛାଇ କରି। ଚଉଲ୍ ଅଛେ ନା ଗୋ, ଚଉଲ୍‌କେ ଖୁଏଇ ଦେନୁ ତ, ଆର୍ ପାଏନ୍ ପିଏଇ ଦେଇଛୁଁ। ଫୁଲବା ନା ପେଟ୍। ଯେନ୍ତା ଆସୁଥିବ। ହେନ୍ତା ଯଦି ସୋର୍ ପଡ଼ିଯାଏ, ମେସେଜ କରବ, ମୁଇଁ ପଲେଇ ଆସ୍ମି ହୋ। ଆଗୋ ନିଅ ନିଅ ଶିଖା ଭାର ପ୍ରାଣେଶ୍ୱର, ତୁମେ ଗୋଗୋଷ୍ଠ ହେବା ଅନ୍ଧାର ମା, ଗୋଗୋଷ୍ଠ ହେବା ଅନ୍ଧାର। ଆଗୋ ଖଣ୍ଡେ ଦୂରୁ ରାଧା ଦେଲେ ବାଟାଇ ଫେରି ଆସଇ, ଫେରି ଆସଇ। ରତ୍ନ ପଲଙ୍କେ ବସେ ମାନେ ସେ ଫେରି ଆସଇ। କେତେଟା ଚିଠି ଦେଇଛନ୍ ଯେ ମୁଇଁ ଛନ ଦେଖସି। ମୁଇଁ ନାଇଁ ଜାନଲାଟା ଶିଖେଇ ଦେବ ଯେ, ମୁଇଁ ଗୁରୁ ବନମି ତମକୁ। କଥା ମାନେ ଶିଖିଛନ୍, କେନ୍ତା କଥା ମାନେ ଦେଖୁଛ। କଲାକାରକେ କେନ୍ତା ସ୍ନେହ ଦେସନ୍ ଯେ ସୋର୍ ନାଇଁ ପାଇବାରଟା। କହବା ଲୋକ କହୁଛେ ପୁତା, ଯେନ୍ କହୁଛେ ସେ କହୁଛେ ନା କେଁ? ମଦୁଆ ମାନେ ସକାଲନୁ ଆଇଲା ବେଲୁ କଲ୍ କଲ୍ ହଉଛନ୍, ଆର୍ ସେମାନେ ପୁରାଣ ଶୁନୁଛନ୍। ସବୁ ପ୍ରଶ୍ନର ଉତ୍ତର ଟିକେ ଟିକେ। 2-4 ଘଣ୍ଟା। ମନା ନାଇଁ କରବ ତୁଇ ଯା ବୋଲିକରି। ତମେ ମାନେ ତମର ଗାଁ ଲୋକ୍ ମନା କଲ ବୋଲିକରି ମୁଇଁ ପ୍ରଶ୍ନ ଉତ୍ତର ନାଇଁ କରି। ଲେଲେ ୟାର ଲେଲେ, ମନ ଦୁଃଖ ନାଇଁ କର ପୁତା। ଧର ପଢ଼। ଆରମ୍ଭ କନି ମୁଇଁ ଇହାଦେ। ଶ୍ରୀ ହରି। ବେଲେ ମୁଇଁ ଉଚା ନା ଟିକେ ଦେଖି ନାଇଁ ପାରେ ରେ ବେଡ଼ି। ଆଜ୍ଞା, ଯାହା ଲେଖିଅଛ ତୁମେ ହୋ, ତାହା ପଢୁଅଛୁ ଆମେ। ଭୁଲ ଥିଲେ କ୍ଷମା କରବ ଆଜ୍ଞା, ରାଇଟ ହେଲେ ପ୍ୟାର କରବ। ମଣିଷ ମଲା ପରେ ଯମ ଦ୍ୱାରରେ ପାପ ପୁଣ୍ୟର ହିସାବରେ ସମାନ ହୋଇ ରାମ ନାମ ଧରି, କୃଷ୍ଣ ନାମ ଧରି, କେଉଁ ନାମ ଧରି ବୈକୁଣ୍ଠ ଧାମ ଗଲା, ସେ ମନୁଷ୍ୟ କିଏ ଏବଂ କେତେ ପାପ କଲା ଏବଂ ପୁଣ୍ୟ କେତେ କଲା? ଶୁଣ, ଏ ପିଲା, ମୁଇଁ ପ୍ରଶ୍ନ ଶୁନି ଶୁନି ଉତ୍ତର ଦେଇ ଦଉଛେଁ। ହଁ, ହଁ। ଆଉ ସବୁ କଥା ମୁଇଁ ଗୀତ୍ ନେ କହୁଥିମି ବେଲେ ଆର୍ 4 ଘଣ୍ଟା କଲେ ବି ମତେ ନାଇଁ ସରେ। ହଁ, ହଁ। ସବୁ କଥା ମୁଇଁ କଥା କଥାରେ ବି କହିଦେବି। ଟିକେ ଟିକେ ହେଇଛି। ଧର ଏନ୍ତାଲେ ବଡ଼ଟାକେ ଧର, ଗୁଟେ ପରେ ଗୁଟେ। ହେ ଭକତ ବତ୍ସଲ ହରି, ତୁମେ ତ ଦୟାର ସାଗର। ହେ ଭକତ ବତ୍ସଲ ହରି, ତୁମେ ତ ଦୟାର ସାଗର। ଭକତ ବତ୍ସଲ ହରି, ପାରେ ହୋ କରୁଣା କର। ମୌନେ ବସିଅଛ, କେନ୍ତା ନାଇଁ ଶୁନୁଛ? ମୌନେ ରହିଅଛ, କେନ୍ତା ନାଇଁ ଶୁନୁଛ? ମୋର୍ ବେଲେକେ କେନ୍ତା ହେଉଛ ପାତର ପ୍ରଭୁ, ତୁମେ ତ ଦୟାର ସାଗର। ଭକତ ବତ୍ସଲ ହରି, ପାରେ ହୋ କରୁଣା କର। ଇ ରାମ ରାଜପୁତ ଥିଲା ଦଶରଥଙ୍କର, ତାଟାକେ ଶୁଣିଥିଲ ତୁମେ ବାରମ୍ବାର ପ୍ରଭୁ, ତୁମେ ବାରମ୍ବାର। ଦଶରତ୍ନାକର ଗୁଟେ ବିଶ୍ୱ ବ୍ରହ୍ମାଣ୍ଡରେ ସବୁଠାରୁ ପାପୀ ଥିଲେ। ହଁ। କେତେ ପାପ କରିଥିଲେ ଜାଣିଛ? କେତେ ପାପ? ତାଙ୍କର ରାଜ୍ୟକେ ଯେନ୍ ମାନେ ଯିବେ, ହଁ, ହଁ। ତାଙ୍କୁ ସାଙ୍ଗେ ସାଙ୍ଗେ ଲୁଟ୍ ମାର କରି କରି ଆଣିକରି ତାଙ୍କୁ ମାରି କରି ଏନ୍ତା ଶବ ମାନକେ ନେଇକରି ପୋତି ଦଉଥିଲେ। ଦଶରତ୍ନାକର ହେତେ ପାପ କରିଥିଲେ। ହଁ। ତ ଇ ପାପରୁ ମୁଇଁ କେନ୍ତା ମୁକ୍ତି ହେବି? ହଁ, ହଁ। ଯମ ଲୋକରୁ ମୁଇଁ କେନ୍ତା ବଞ୍ଚିତ ହେବି? ହଁ, ହଁ। ବୋଇଲେ ଆଉ ଦିନେ ଆମର ଭାଷାରେ ଶବକେ କେଁ ବୋଲସନ୍ ଜାଣିଛ? କାଣା କହେସନ୍? ମଢ଼ା ବୋଲସନ୍, ମଢ଼ା। ମଢ଼ା କହେସନ୍ କି? ହଁ, ହଁ। ମଢ଼ା, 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 ମରା, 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 ମରା କହେତେ କହେତେ, ହଁ। ମରା ଶବ୍ଦଟା ରାମ, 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 ରାମ ଶବ୍ଦ ହେଇଗଲା। ହେଇଗଲା, ହେଇଗଲା। ଇ ରାମ ନାମକେ ଜପି କରି ଦିନେ ଦଶରତ୍ନାକର ବାଲ୍ମୀକି ଋଷି ହେଇଗଲେ। ହେଇଗଲେ। ଆଉ ସେ ବାଲ୍ମୀକି ଋଷି ଦିନେ ରାମାୟଣ ଗ୍ରନ୍ଥ ଲେଖିଥିଲେ। ହଁ, ହଁ। ଆଉ ସେ ବୈକୁଣ୍ଠ ଯାଇଥିଲେ। ବୈକୁଣ୍ଠ ବି ଯାଇଥିଲେ। କୃଷ୍ଣ ନାମ ଧରି କରି ନିଜେ ଯୁଧିଷ୍ଠିର ବୈକୁଣ୍ଠ ଯାଇଥିଲେ ଆଜ୍ଞା। ବୈକୁଣ୍ଠ ଯାଇଥିଲେ। ଗୋଟେ ଦିନ କଥା କାଣା ହେଲା କି ଭୀମ ବୋଇଲା, ମୁଇଁ ସବୁବେଲେ ହେଲେ କୃଷ୍ଣ ନାମକେ ଧରୁଛେଁ ଯେ ଏକ ଦିନ ଟ୍ରାଏ କରବି। ଆଜ୍ଞା ଖରାପ ନି ଭାବେ ଝାଡ଼ା। 2 ନମ୍ବର, ମୁଇଁ ଏକ ଦିନ ଝାଡ଼ା ବସଲା ବେଲେ କୃଷ୍ଣ ନାମ ନି ଧରେ ହୋ, ଜାଣା ହେଲେ ହୋ। ଭଗବାନର ମାୟା ପୁତା। ଯଉଛେ, ଯଉଛେ ଭୀମ ଯେ ତ ଚହାର ଗଛ ଯେନ୍ତା ଚହାର ପାଚି ନିଛେ କେତେ ନି କେତେ। ଚହାରକେ ଭୀମ ଖେଇଦେଲା, ଖେଇଦେଲା ତ ଝାଡ଼ା ତାର ବନ୍ଦ ଚୋକ୍ ହେଇଗଲା। ହେ ପ୍ରଭୁ କୃଷ୍ଣ ବଏଲା, ହେ ବେଲେ ପ୍ରଭୁଙ୍କର ନାମକେ ଧରି କରି ଯୁଧିଷ୍ଠିର ଯାଇଛନ୍। ବୈକୁଣ୍ଠକେ। କୃଷ୍ଣ ନାମ ଧରି କରି ଯୁଧିଷ୍ଠିର ଗଲେ। ଭଗବାନଙ୍କର ନାମରେ ଏତେ ଶକ୍ତି ଅଛି ଯେ ଭଗବାନଙ୍କର ନାମ ଯଦି ଆମେ ଗାନ କର୍ମା, ନିହାତି ଭାବରେ ଆମକୁ ବୈକୁଣ୍ଠ ପ୍ରାପ୍ତି ହେବା। ହଁ, ହଁ। ଆଉ ଦିନେ ସେଇ ଦଶରତ୍ନାକର, ହଁ, ହଁ। ଭଗବାନଙ୍କର ରାମ ନାମ ଗାନ କରି କରି ବୈକୁଣ୍ଠ ପ୍ରାପ୍ତ। ମୋର ବାପା ମାନେ କେତେ ସୁନ୍ଦର କରି। ହଁ, ଚଲ, ଚଲ, ଚଲ। ଇ ରାମ ରାଜପୁତ ଥିଲା ଦଶରଥଙ୍କର, ତାଟାକେ ଶୁଣିଥିଲ ତୁମେ ବାରମ୍ବାର ପ୍ରଭୁ, ତୁମେ ବାରମ୍ବାର। ମୌନେ ବସିଅଛ କେନ୍ତା ନାଇଁ ଶୁନୁଛ, ମୌନେ ବସିଅଛ କେନ୍ତା ନାଇଁ ଶୁନୁଛ, ମୋର୍ ବେଲେକେ କେନ୍ତା ହେଉଛ ପାତର ପ୍ରଭୁ, ତୁମେ ତ ଭୀଷ୍ମଙ୍କୁ କାହିଁକି ଶରଶଯ୍ୟା ହେଲା? କାହାର ଅଭିଶାପରେ? ହେତ୍କି ଲେଖିଛନ୍, ଆର୍ ଗୋଟେ ମୁଇଁ ବଏଲେ କନ୍ତ ମୂଲକେ କନ୍ତର ଦେସି। ଆର୍ କାଣା? ଶରଶଯ୍ୟା ହେଲା ତ ଠିକ୍ ହେଲା। ଯେ ସେ ଭୀଷ୍ମ ଶରଶଯ୍ୟା କରିଥିଲେ ଯେ କେତେଟା ଶର ଲାଗିଥିଲା ସେଥିନେ? ଆର୍ ଶୁଣ ଶୁଣ ସୁଜ୍ଞ ଜନ, ଦେଇ କରି ମନ ଆହେ ଜନ। ଇଟା ମହାଭାରତର କଥା, କର ହେ ଶ୍ରବଣ ଆହେ ଜନ। ଆଗୋ ମହାଭାରତ ଯୁଦ୍ଧରେ ବୀର ସେହି ଅର୍ଜୁନ, ସେ ଅର୍ଜୁନ। ଆଗୋ 108 ଶର ମାରି ଶରଶଯ୍ୟା ପୂରଣ ଆହେ ଜନ। ପିତାମହ ଭୀଷ୍ମକୁ ଇଚ୍ଛା ବର ମୃତ୍ୟୁର ପ୍ରାପ୍ତ ହେଇଥିଲା। ତାଙ୍କର ଇଚ୍ଛା ହେଲେ ଯେ ତାଙ୍କର ମୃତ୍ୟୁ ହେବାର ଥିଲା। ମହାଭାରତ ଯୁଦ୍ଧରେ ହେନ୍ତା କୌଣସି ବୀର ନାଇଁ ଥେ ଯେ ପିତାମହ ଭୀଷ୍ମକୁ ମାରବାର ଲୋକ। ଭଗବାନ ଶ୍ରୀକୃଷ୍ଣ କହିଲେ ଅର୍ଜୁନକୁ, ଯଦି ପିତାମହ ଭୀଷ୍ମ ଯଦି ବିଶ୍ୱ ବ୍ରହ୍ମାଣ୍ଡରେ ବଞ୍ଚି ପାରବେ, ତମର ପାଞ୍ଚ ଭାଇ କେବେ ବି ଜିତି ନାଇଁ ପାର। ତ ଶିଖଣ୍ଡୀକୁ ଆଗରେ ରଖି ଗୋଟେ ନାରୀ ବେଶ, ନାରୀ ନୁହେଁସି କି ପୁରୁଷ ନୁହେଁସି, ଶିଖଣ୍ଡୀକୁ ଆଗରେ ରଖିଦେଲେ ଆଉ ପିତାମହ ଭୀଷ୍ମ ସେ ସମୟରେ ଅସ୍ତ୍ର ଶସ୍ତ୍ର ତେଜ୍ୟା କଲେ। ଜଣେ ନାରୀଙ୍କୁ ମୁଇଁ ମାରି ନାଇଁ ପାରେ ତ ବୋଇଲେ ଆଉ ଯେତେବେଳେ ଅସ୍ତ୍ର ଛାଣି ଦେଇଛନ୍, ଅର୍ଜୁନକୁ କୃଷ୍ଣ ଛଲ କରିଦେଲେ। ଇହାଦେ ଏକା ଭୀଷ୍ମକୁ ମାରବାର ସମୟ, ଇହାଦେ ମାରଲେ ମାରି ପାରବା, ନାଇଁ ତୁମର ସାତ ପୁରୁଷ ଆଇଲେ ଯାଇକରି ଭୀଷ୍ମକେ ମାରି ନାଇଁ ପାର। ଯେତେବେଳେ ଅର୍ଜୁନ ଶର ମାରି ଦେଇଛନ୍, ପିତାମହଙ୍କର ମୁକୁଟ ତଲେ ପଡ଼ିଗଲା। ତଲେ ପଡ଼ିଗଲାକୁ ପୃଥିବୀ ପ୍ରଳୟ ହେଇଯାଇଥିଲା ନା, କେବଳ ମୁକୁଟରେ। ଯଦି ପିତାମହ ଭୀଷ୍ମ ଯଦି ତଲେ ପଡ଼ି ଯାଇଥିତେ, ବିଶ୍ୱ ବ୍ରହ୍ମାଣ୍ଡ ହୁଲୁସ ତୁଲୁସ ହେଇଯାଇଥିତା। 10 ଜନ୍ମ ପର୍ଯ୍ୟନ୍ତ ସେ କୌଣସି ପାପ ନାଇଁ କରିଥାଏ। ସେତେ ଶକ୍ତି ଥିଲା ତାଙ୍କର। ଆଉ ଯେ କି ଗଙ୍ଗା ମାତାଙ୍କର ପୁତ୍ର ଥିଲେ। ବୁଝିପାରୁଛ? ତ ଭଗବାନ ଶ୍ରୀକୃଷ୍ଣ କହିଲେ ଅର୍ଜୁନକୁ, 108ଟା ଶର ମାରିଦିଅ ଆଉ ଶରଶଯ୍ୟା ବିଞ୍ଛେଇ ଦିଅ, ପିତାମହ ଭୀଷ୍ମ ସେଥିରେ ପଡ଼ବେ। ଯଦି ଭୂମିରେ ପଡ଼ିଯିବେ ବେଲେ ସାରା ପୃଥିବୀଟା ପ୍ରଳୟ ହେଇଯିବ। ହେଇଯିବା, ହେଇଯିବା। 108ଟା ଶର ମାରିଦେଲେ, 108ଟା ଶରରେ ଭୀଷ୍ମ ଶରଶଯ୍ୟା ହେଇଯିବେ। ଯେ ମୁଁ କୃଷ୍ଣ ଅର୍ଜୁନ ଚାହିଁଥିଲେ ଗଦା ବି ତ ବିଛେଇ ପାରିଥିତେ। ହେଲେ ଶର କାଏଁ ଯେ ମାରଲେ? ତ ଭଗବାନ ଶ୍ରୀକୃଷ୍ଣ ଦିନେ ପିତାମହ ଭୀଷ୍ମକୁ ଦେଖିବା ପାଇଁ ଯାଇଛନ୍। ହଁ, ହଁ। ତ କୃଷ୍ଣଙ୍କୁ ଭୀଷ୍ମ ପଚାରୁଛନ୍, ପ୍ରଭୁ, ମୁଇଁ 10 ଜନ୍ମ ପର୍ଯ୍ୟନ୍ତ ମୋର ମନେ ଅଛି। ମୁଇଁ 10 ଜନ୍ମ ପର୍ଯ୍ୟନ୍ତ ମୁଇଁ କୌଣସି ପାପ ନାଇଁ କରି। କିନ୍ତୁ ଆଜି ଇ ଶରଶଯ୍ୟାରେ କାଏଁ ଯେ ମୋର ମୃତ୍ୟୁ ହେଇଛେ? ଏତେ ଯନ୍ତ୍ରଣାରେ ମୋର ମୃତ୍ୟୁ କେନ୍ତା ହଉଛି? ତ ଭଗବାନ ଶ୍ରୀକୃଷ୍ଣ କାଣା କହିଲେ? କାଣା କହିଲେ? ଆର୍ ଶୁଣ ଶୁଣ ପିତାମହ, ମୋର ବାଣୀ ଶୁଣ, ଆହେ ଶୁଣ। ଆଗ ପୂର୍ବ ଜନ୍ମରେ ତୁମେ ଥିଲ ଯେ ରାଜନ, ସେ ରାଜନ। କୃଷ୍ଣ କହୁଛନ୍ ଭୀଷ୍ମଙ୍କୁ, ହଁ, ହଁ। ତୁମେ ସିନା 10 ଜନ୍ମ ତକ୍ ଜାଣିଛ ଯେ ତୁମେ 10 ଜନ୍ମ ପର୍ଯ୍ୟନ୍ତ କୌଣସି ପାପ ନାଇଁ କରି। ହଏ ଗୋ। ତେଣୁ କରି କରି ତୁମେ ଭୋଗି ନାଇଁ ପାରଲ ସେ କଷ୍ଟ। ହଁ, ହଁ। 10 ଜନ୍ମର ପୂର୍ବ ଜନ୍ମରେ ତୁମେ ଗୁଟେ ରାଜା ଥିଲ। ରାଜା ଥିଲ। ଆଉ ତୁମେ ଅରଣ୍ୟକେ ବୁଲବା ପାଇଁ ଯାଇଛ। ଯାଉଛ, ଯାଉଛ। ତୁମର ବାଟରେ ଗୁଟେ ନାଗ ସର୍ପଟା ଠିଆ ହେଇଥାଏ। ହଁ। ତ ତୁମେ ନାଗ ସର୍ପକେ ନାଇଁ ମାରି, ସତ୍ କଥା। ହଁ, ହଁ। କିନ୍ତୁ ତୁମର ଶରରେ ଏନ୍ତା କାଢ଼ି କରି ତାଙ୍କୁ ଟିକେ ଏନ୍ତା ଫିକି ଦେଇଥିଲ। ହଁ। ଆଉ ସେ ନାଗ ସର୍ପଟା ଯାଇକରି ଗୁଟେ କଣ୍ଟାରେ ଲାଗିଥିଲା। ହଁ। ଯେତେ ସେ କଣ୍ଟାରୁ ବାହାରବାକୁ ଶତ ଚେଷ୍ଟା କରବା, ହଁ, ସେ କଣ୍ଟା ତାକୁ ଆଉ ଏନ୍ତା ଭାସି ଯିବା। ହଏ ଗୋ। ତ ସେ ସର୍ପଟା ତମକୁ ଅଭିଶାପ ଦେଲା। ହଁ। ଆଜି ଯେନ୍ତା ମୁଇଁ ଏତେ ଆକୁଳ ହେଇକରି କଣ୍ଟା ଉହାଡ଼ରେ ମରୁଛେ, ଦିନେ ନା ଦିନେ ଇ ରାଜା ମଧ୍ୟ ଏନ୍ତା କଣ୍ଟା ଉହାଡ଼ରେ ମରବା ବୋଲିକରି ସେ ସର୍ପଟା ତମକୁ ଅଭିଶାପ ଦେଲା। ହଁ, ହଁ। ତୁମେ 10 ଜନ୍ମ ପର୍ଯ୍ୟନ୍ତ ତମେ ପାପ ନାଇଁ କରିଥି ବୋଲି କରି ସେ ପାପ ନାଇଁ ଭୁକ୍ତଲ। ଇ ଜନ୍ମରେ ତୁମେ ଗୁଟେ ପାପ କଲ। ହଇ ଗୋ। କୁରୁକ୍ଷେତ୍ର, କୁରୁ ସଭା ସ୍ଥଳରେ ଯେତେବେଳେ ଦ୍ରୌପଦୀ ବସ୍ତ୍ର ହରଣ ହେଲା, ହଁ। ତୁମେ ଗୁଟେ ବୟୋଜ୍ୟେଷ୍ଠ ଲୋକ, ତମେ ଚାହିଁଥିଲେ ବସ୍ତ୍ର ହରଣ ନେଇ ହେଇଥିତା। ତୁମେ ଚାହିଁଥିଲେ ମହାଭାରତ ଯୁଦ୍ଧ ନେଇ ହେଇଥିତା। ତୁମେ ମୌନ ହେଇଗଲ ବୋଲି କରି ଇ ଜନ୍ମରେ ସେ ଜନ୍ମର ପାପ ତମକୁ ଭୋଗବାକେ ପଡେ। ହଁ, ହଁ। ସେଟା ଭଗବାନ ହେଇଥିଲେ ମଧ୍ୟ ଭୁଲ କଲେ ପାପର ପ୍ରାୟଶ୍ଚିତ କରବାକେ ପଡେ। ହଇ ଗୋ। ତେଣୁ କରି ସର୍ପର ଅଭିଶାପ କାରଣରୁ ସେଇ ପିତାମହା ଭୀଷ୍ମ ଶରଶଯ୍ୟାରେ ମୃତ୍ୟୁ ହେଇଥିଲେ। ହଁ, ହଁ। ଆରେ ଏହିପରି ଜାଣ ଏ ପୁରାଣର ବିଧାନ, ଏ ବିଧାନ। ଇଟା ମହାଭାରତର କଥା, କର ହେ ଶ୍ରବଣ, ହେ ଶ୍ରବଣ। रात को आऊंगा मैं, तुझे ले जाऊंगा मैं, रात को आऊंगा मैं, तुझे ले जाऊंगा मैं, चोरी से आना, चुपके से जाना, अच्छी नहीं दिल्लगी। मुझसे शादी करोगे क्या? मुझसे शादी करोगे? ମତେ ତ ତାର ପାୱାର ଘିଚୁଛେ ରେ ବେଡ଼ି। ନେକ୍ସଟ କ୍ୱେଶ୍ଚିନ୍ ଦେଖ। ପୁଣି ଥରେ। ପୁଣି ଥରେ। ସବୁ କହିପାରିବି। ରମାକାନ୍ତ ଆଜ୍ଞା ନମସ୍କାର। ଆପଣ ଆମ୍ଭର ଡୁଙ୍ଗରିପାଲି ଗ୍ରାମକେ ଆସିଥିବାରୁ ଆପଣଙ୍କୁ ବହୁତ ଧନ୍ୟବାଦ। ସ୍ୱାଗତ କରୁଛୁଁ। ମୁଇଁ ଆପଣଙ୍କର ଏ ବୁଢ଼ାକେ ଚୁପ୍ ପଡ଼ା। ବହୁତ ବଡ଼ ଫ୍ୟାନ୍ ଅଟେ। ସବୁ ଭିଡିଓ ମୁଇଁ ଦେଖସି ଆପଣଙ୍କର। ପ୍ରଶ୍ନ ଗୁଟେ ଲେଖିଛେଁ, ଦୟାକରି କହିଦେବ। ଜଣେ ବ୍ୟକ୍ତି ବିବାହ କଲା ପରେ ଶାଶୁ, ଶ୍ୱଶୁର, ଶଳା ଆଉ ଶାଳୀ ପାଏସି। ତ ମୋର ପ୍ରଶ୍ନର, ଶିବ ମହାପୁରୁ ପାର୍ବତୀ ମାତାକେ ବିବାହ କରିଛନ୍, ତ ଶିବ ଭଗବାନର ତାର ଶାଶୁ, ଶ୍ୱଶୁର, ଶଳା, ଶାଳୀ ଆଉ କିଏ କିଏ ଯେ ସେ କଥା କହିଦେବ ପରେ। ଆର୍ ଗୋଟେ ଲେଖଲେ ଆମର ହରଳା ବେହେରା, ହରଳା ବେହେରା। ଶିବ ତ, ଶିବର ଶାଶ ଶ୍ୱଶୁର। ଶିବଙ୍କର ଶାଶ। ଶଲା ଶାଲୀ। ଶଲା ଶାଲୀ, କେନ୍ଦୋ ମେନ୍ଦୋ, ମିତୋ ମିତୋ, ରୁଆଁ ରୁଙ୍ଗି, ସୁଆଁ ସୁଙ୍ଗି। ସବୁ ଆର୍ ଫେର୍ ଲେଖଲେ ଆମର। ଶୁଣ, ଶୁଣ, ଶୁଣ। ଶିବ ସର୍ବପ୍ରଥମେ ମା ସତୀଙ୍କୁ ବିବାହ କରିଥିଲେ। ଆଉ ସତୀଙ୍କର ବାପା ହେଲେ ଦକ୍ଷ ପ୍ରଜାପତି। ହଁ, ହଁ। ବୋଇଲେ ଶିବଙ୍କର ଶ୍ୱଶୁର ହେଲେ ଦକ୍ଷ ପ୍ରଜାପତି। ଦକ୍ଷ ପ୍ରଜାପତି। ତାଙ୍କର ଶାଶର ନାମ ହଉଛି ପ୍ରସୂତି। ହଇ। ଦକ୍ଷ ପ୍ରଜାପତି ହେଲେ ଶ୍ୱଶୁର, ଶ୍ୱଶୁର। ପ୍ରସୂତି ହେଲେ ଶାଶୁ। ହଁ। ଆଉ ତାଙ୍କର ଶଳାଙ୍କର କଥା ଉଲ୍ଲେଖ ନାଇନ, କେବଳ ମା ପାର୍ବତୀ ପର୍ବତରୁ ଜନ୍ମ ହେଇଥିଲେ ବୋଲିକରି ପର୍ବତ ହେଲେ ତାଙ୍କର ଶଳା। ହଁ। ପୁରାଣରେ ହେନ୍ତା ମତ ଅଛି। ହଁ। ଆଉ ଦକ୍ଷ ପ୍ରଜାପତିଙ୍କର 51ଟା କି 52ଟା ଝିଅ ଥିଲେ। ଝିଅ ଥିଲେ। କେତେ ନାଁ ତ ମୁଁ ନାଇଁ କହିପାରେ। ହଁ। ସେ ଭିତରୁ ଦୁଇ ଚାରିଟା ନାଁ ଆପଣମାନକେ କହିଦେବି। ଶିବର ଶଳା, ଶାଳୀ ହଉଛନ୍ ଅଦିତି, ଦିତି, ଅନୁକାଷ୍ଠା, କାଷ୍ଠା, ରଶ୍ମି, ଏନ୍ତା କରି 51ଟା ଝିଅ ଭିତରୁ ମୁଁ ଚାରି ପାଞ୍ଚଟା ନାଁ ତମକୁ କହିଦେଉଛି। ହଁ। ଆଉ ଶଳାଙ୍କର କଥା ପୁରାଣରେ ଉଲ୍ଲେଖ ନାହିଁ। ଆରେ ଯେନ୍ ଥିଲେ ହେଲେ ଥି ପାରେ, ସେଟା ଆମକେ ବୁଝ। ପର୍ବତରୁ ଜନ୍ମ ହେଇଥିଲେ ମା ପାର୍ବତୀ। ହଁ, ହଁ। ପର୍ବତ ହିଁ ତାଙ୍କର ଶଳା। ସେ ପର୍ବତର ନାଁ ଟିକେ ମତେ ମନେ ନାଇଁ ପଡୁଛି। ଏ ମା ହିମାଲୟରୁ ପର୍ବତରୁ ଜନ୍ମ ହେଲେ, ହିମାଲୟରୁ। ହଁ। ପାର୍ବତୀ ପର୍ବତରୁ ଜନ୍ମ ହେଲେ, ହେଥିଲାଗି ତାଙ୍କର ନାଁ ହେଲା ପାର୍ବତୀ। ସେ ବନ୍ଧୁକୁ ଆମର କଳା ସାଂସ୍କୃତିକ, ଲଭ୍ you Ramakanta ଦାଦା। ହଁ। Love you too, forever. R next ପ୍ରଶ୍ନ ଆସିଛେ ଆମର ହରିଡ଼ା ବେହେରା, ହଁ, ହରିଡ଼ା ବେହେରା ତୁଳସୀ ମାଲି, ବାଃ, ହରିଡ଼ା ବେହେରା ତୁଳସୀ ମାଲି, ଇଟା ଲେଖଲେ। ହରିଡ଼ା ବେହେରା? ହରିଡ଼ା ବେହେରା ଆଜ୍ଞା, ତାକର ନାଁ ହରିଡ଼ା ହେଇଥିବା ମୋର ହିସାବେ, ବେହେରା ତାକର ଟାଇଟେଲ, ତୁଳସୀ ବି ନା, ଆର୍ ମାଲି ବି ତାକର ଟାଇଟେଲ ହେଇଥିବା ଗୋ। ହରିଡ଼ା ବେହେରା ତୁଳସୀ ମାଲି। ଆଜ୍ଞା ଲେଖଲେ, ହରିଡ଼ା ବେହେରା ତୁଳସୀ ମାଲି, ପୁଅର ମା ବାପାର ଶାଲୀ। ଠିକ୍ ଆଜ୍ଞା। ହରଡ଼ା ବେହେରା ତୁଳସୀ ମାଲି। ତୁଳସୀ ମାଲି। ପୁଅର ମା ବାପାର ଶାଲୀ। ବାପାର ଶାଲୀ। ପୁଅର ମା କେନ୍ତା କରି ବାପାର ଶାଲୀ ହେବା? ପୁଅର ମା ବାପାର ଶାଲୀ, ତାର ଶାଲୀ ସୁଲାକେ ବିହା ହେଇଛେ ବେଲେ ନିଜର ନାଇଁ ହେବା କେ? ଓହୋ। ଏ କଥା। ବେଲେ ହେଟା ପଦ ଛିଡ଼ବା ବୋଲିକରି ହରଡ଼ା ବେହେରା ଲଗେଇଛନ୍, ତାଙ୍କର ନାଁ ନୁହେଁସେ ହେଟା। ମୋର୍ ହିସାବେ ଗୋ। ଓ ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ। ଇଟା ଗୋଟେ। ହରିବଂଶ କଥା ଏତ କର ହେ ଶ୍ରବଣ। ରାମ ସିଆ ରାମ ସିଆ ରାମ ଜୟ ଜୟ ରାମ। ରାମ ସିଆ ରାମ ସିଆ ରାମ ଜୟ ଜୟ ରାମ। ଭାଦ୍ରବ ମାସ ଯେ ଦେଖ ଅଷ୍ଟମୀର ଦିନ, ମଘା ନକ୍ଷତ୍ରରେ କୃଷ୍ଣ ହୋଇଲେ ଜନମ। ରାମ ସିଆ ରାମ ସିଆ ରାମ ଜୟ ଜୟ ରାମ। ରାମ ସିଆ ରାମ ସିଆ ରାମ ଜୟ ଜୟ ରାମ। ଦେବକୀଙ୍କର ବାପା ହେଲେ ଉଗ୍ରସେନ। ହଁ, ହଁ। ଉଗ୍ରସେନ ଦେବକୀଙ୍କୁ ବିବାହ କଲେ। ହଁ, ହଁ। ସେଇ ସମୟରେ କଂସ ନେଇଥିଲେ ଯାତ୍ରା କରି ଯାଇଥିଲେ। ହଏ ଗୋ। ତ କଂସ ଯେତେବେଲେ ଘରକେ ପହଞ୍ଚିଛନ୍, ହଁ। ଦେଖିକରି ଖୁସି ହେଇଗଲେ। ହଏ। ଯାହା ବି ହଉ, ମୋର ଭଉଣୀ ଦେବକୀଙ୍କର ବିବାହ ହେଇଗଲା। ହଁ, ହଁ। ମୁଇଁ ତାଙ୍କୁ ନିହାତି ଭାବରେ ତାଙ୍କର ଶ୍ୱଶୁରାଲ ଘରକେ ଛାଡ଼ବା ପାଇଁ ଯିବି। ଯେତେବେଲେ କଂସ ପାଦ ପାଲିଙ୍କିରେ ବସେଇ କରି ନଉଛେ, ହଁ, ହଁ। ଦେବକୀ ଏବଂ ବସୁଦେବପୁରରେ, ସେହି ସମୟରେ କଂସକୁ ହେଲା ସର୍ଗବାଣୀ। ରେ ରେ କଂସ, ହଁ। ତୁ ଯାହାକୁ ପାଦ ପାଲିଙ୍କିରେ ବସାଇ ନଉଛୁ, ତାର ଅଷ୍ଟମ ଗର୍ଭର ଶିଶୁ ସନ୍ତାନ ହେବ ତୋର ମୃତ୍ୟୁର କାରଣ। ଏ କଥା ଶୁଣିଲା ପରେ, ହଁ। କଂସର ପାଦ ତଲେ ମାଟି ଖସିଗଲା। ହଏ ଗୋ। ଯିଏ କି ମୋର ଭଉଣୀ, ହଁ। ତାକୁ ମୁଇଁ ସୁନା ପରି ରଖିଥିଲି, ତାର ଗର୍ଭରେ ଯେନ୍ ଛୁଆ 8 ନମ୍ବରରେ ଜନ୍ମ ହେବା, ସେଇ ହେବା ମୋର ମୃତ୍ୟୁର କାରଣ। ମୁଲୁ ମାଇଲେ ଜୀବ ସରି ଦେବତା ସଙ୍ଗେ କିମ୍ପା କଲି। ଯଦି ଦେବକୀ ଗର୍ଭର ଛୁଆ ଯଦି ମତେ ମାରବା, ହଁ, ହଁ। ବେଲେ ଦେବକୀ ବସୁଦେବକୁ ଆଜି ମୁଇଁ ନିହାତି ଭାବରେ ମାରିଦେବି। ହଏ ଗୋ। ବୋଲିକରି ଯେତେବେଲେ ଦେବକୀ ବସୁଦେବକୁ ମାରି ଦଉଛନ୍, ହଁ, ହଁ। ତ ଦେବକୀ ବସୁଦେବ ଶରଣ ପଶିଲେ କଂସର ପାଦ ତଲେ। ହଏ ଗୋ। ଆମକୁ ନେଇ ମାର ପ୍ରଭୁ, ନେଇ ମାର ଭାଇ, ଆମେ ଯେତେଟା ଛୁଆ ଜନ୍ମ କରମୁ, ହଁ। ତମକୁ ଆନିକରି ଆମେ ଦାନ କରମୁ। କଂସ ଛଳ ଗର୍ଭପତି ବିନାଶ କଲା ଦେବକୀର। ଓ ସପ୍ତମ ଗର୍ଭ ଭାରାକୁ ସହି ନ ପାରି ଦେବକୀ ଗର୍ଭରେ ଦେଖ ପ୍ରଭୁ ହଳଧାରୀ। ରାମ ସିଆ ରାମ ସିଆ ରାମ ଜୟ ଜୟ ରାମ। ରାମ ସିଆ ରାମ ସିଆ ରାମ ଜୟ ଜୟ ରାମ। ତ ସପ୍ତମ ଗର୍ଭରେ ଅନନ୍ତ ନାଗର ଅବତାର ହଳଧର ବଳରାମ। ବଳରାମ କହୁଛନ୍ ଦେବକୀକୁ ଆସିକରି, ମା, ତମର ତ ଛଅଟା ପୁଅକେ କଂସ ମାରିଦେଲା। ମତେ ଯଦି ସପ୍ତମ ଗର୍ଭରେ ଜାଗା ଦେବ ମା, ତମର ଦୁଷ୍ଟକେ ଦଳନ କରବି, ସନ୍ଥକେ ପାଳନ କରବି, ମୁଇଁ ହଉଛେଁ ସେଇ ବଳରାମ। ହଁ, ହଁ। ତ ଠିକ ଅଛି ବୋଲିକରି ଯେତେବେଳେ ସପ୍ତମ ଗର୍ଭରେ କୋଟି ସିଂହ ପରାକ୍ରମ। ହଁ, କୋଟି କୋଟି ସିଂହର ବଳ ଯେତେ, ବଳରାମଙ୍କର ଶକ୍ତି ହେତେ ଥିଲା। ତ ଯେତେବେଲେ ଗର୍ଭ ଭିତରେ ଦେବକୀ ରଖିଛନ୍ ବଳରାମକୁ, 1.5 ମାସ ହଉଥିଲା। ହଁ, ହଁ। ଆଉ ସହି ନାଇଁ ପାରେ ଦେବକୀ। ଏତେ ଶକ୍ତିମୟ ପୁରୁଷକୁ ମୁଇଁ ରଖି ନାଇଁ ପାରେ ବୋଲିକରି ଗର୍ଭପାତ କରିଦେଲେ। ହଁ, ହଁ। ତ ଦେବକୀର ଭଉଣୀ ହଉଛନ୍ ରୋହିଣୀ। ଦିନେ ରୋହିଣୀ ସେ ଗର୍ଭପାତକେ ଭକ୍ଷଣ କରିଦେଲେ। ହଇ। ତ ରୋହିଣୀ ଗର୍ଭରୁ ବଳରାମ ଜନ୍ମ ହେଲେ। ଜନ୍ମ ହେଲେ। ତ କାଣା ଲେଖିଥିଲେ? ତୁଲସୀ ମାଲି? ବେହେରା ହେଟା ତୁଲସୀ ମାଲି, ବାପର କନ୍ୟା ପୁଅର ଶାଲି। ନେ, ନେ। ବାପର କନ୍ୟା। ବେଲେ ଦୁଇଟା କନ୍ୟା ଥିଲେ ବସୁଦେବଙ୍କର, ରୋହିଣୀ ଏବଂ ଦେବକୀ। ହଁ। ରୋହିଣୀ ସାନ ଥିଲେ, ଦେବକୀ ବଡ଼ ଥିଲେ। ହଇ। ବେଲେ ତାଙ୍କୁ ଶାଳୀ ବି ତ ବୋଲିଥିତେ, ସ୍ତ୍ରୀ ବି ବୋଲିଥିତେ। ପୁଅର ମା ବାପର ଶାଳୀ। ବଳରାମଙ୍କର ମା ରୋହିଣୀ, ବଳରାମଙ୍କର ବାପା କିଏ? ବସୁଦେବ, ତାଙ୍କର ମାକୁ ଶାଳୀ ବି ବୋଲି। ହଁ, ହଁ। ଦୁଇଟା କନ୍ୟା ଥିଲା ତାଙ୍କର, ଦୁଇ ଭଉଣୀ କି ରୋହିଣୀ ଏବଂ ଦେବକୀ। ହଁ, ହଁ। ତୁଲସୀ ମାଲି ହରଦମ ହେଲା ତୁଲସୀ ମାଲି, ପୁଅର ମା ବାପର ଶାଳୀ। ଚାହିଁଥିଲେ ବସୁଦେବ ତାଙ୍କୁ ଶାଳୀ ବୋଲି। ହଇ। ଏହି ପରି ଜାଣ ଏ ପୁରାଣର ବିଧାନ। ହରିବଂଶ କଥା ଏ ତ କର ହେ ଶ୍ରବଣ। ରାମ ସିଆ ରାମ ସିଆ ରାମ ଜୟ ଜୟ ରାମ। ରାମ ସିଆ ରାମ।